ପିଲା। ହଁ। ଯଦି ବି ତାକର ମେଁ ଘର ଘରକେ ମତେ ପଠଉଛନ୍, ହଁ। ଇ ପିଲାର ସାଙ୍ଗେ ମୁଇଁ କେଭେ ଚିହ୍ନାର ନାଇଁ କି ଜନାର ନାଇଁ। ବଏଲେ? ଆର୍ ଗୋପପୁରେ ଆମେ ଗୁଟେ ଅଧେ ଦୂତୀ ନାଇନ। କେତେଟା ଅଛ? ଆମେ ଅଛୁଁ ଅଷ୍ଟ ଦୂତୀ। ହଁ। ଆଠଟା ଦୂତୀ ଭିତରୁ ତୁମେ କେନ୍ ଦୂତୀକେ ଡାକିଛ? ଦୂତୀକେ କେନ୍ ମାନ୍ୟଟା କରସ? ମୁଇଁ ବେସନ ମେହେଜି ନାଇଁ ସେ। ତୁମେ କେନ୍ତା କରି ଜାନଲ ଯେ ମେହେଜି ଏନ୍ତା କାମ କରୁଛେ ବୋଲି, କେନ୍ତା କରି ଗୁଟେ ଘର ଘରକେ ପଠେଇ ଦଉଛ? ପହଲା ଦିନ ମତେ କିଏ ନ ଦେଖିଥିଲ, କିଏ ନ ଚିହ୍ନିଥିଲ? ଆର୍ ପହଲା ଦିନ ଯେନ୍ ଭେଟ ଘାଟ ପଡନା, କାଁ କାଁ ବୋଲି କଥା ହେଇଥିଲାନ, ଯଦି କହିପାରବ, ତମର ମେଁ ଘର ଘରକେ ଯିମି, ନି ହେଲେ ନାଇଁ। ଆହୋ ସଖା, ଇ ଗୋପୁରେ ବି ଦୂତୀ ମାନେ ସେ ଦୋସରା ମାସର କୁକୁର ଭଲିଆ ଲମୁଛନ୍। ହାଁ? ଭାଇ, ଯେନ୍ତା କରି ଏଥୁନ୍ ଯେ ନି ଯିବାର, ତାର୍ ସାତ ଘର ମୁଗିଟା ଗଦା ହେଇଛୁଁ, କାର୍ତ୍ତିକ ବୁଡ଼ା ସରଲେ ଯାଇକି ଯିମୁ ବୋଲଛେଁ। ତ ଦୂତୀ କାଣା କହୁଛନ୍ ସଖା? ହାଁ? ତୁମେ ମତେ ପ୍ରଥମରେ ଦେଖିଥିଲ କେନ୍ ଜାଗାରେ? ହଏ, ହଏ। କେନେ ତ ମତେ ଚିହ୍ନିଥିଲ? ହଁ। ଯେ ତୁମର ମୋର କାଣା ଭାବଟା ଅଛେ ଯେ ତୁମେ ମତେ ଏତେ ରାତିରେ ଡାକିଛ, ବାସ୍। ଆର୍ ଗୁଟେ ଘର ଘରକେ ଏତେ ରାତିରେ ପଠଉଛ? ହଏ, ହଏ। ଆର୍ ଯେନ୍ ଯେନ୍ ତମେ ଆମେ ଭେଟ ପଡିଥିନା? ସେଦିନ କାଁ କାଁ ବୋଲି କଥା ହେଇଥିନା ବୋଲଛେଁ। ହଏ ରେ ମା, କେନ୍ ଦିନ ଗୁଟେ ଭେଟ ପଡିଥିନା କେନ୍ ଜାଗାରେ, କେଭେ କାଏଁ କଥାଟେ ହେଇଥିନା ଯେ ହେ କଥା ମାନେ ମନେ ଅଛେ ନା? ମୋର ତ ମନେ ଅଛେ ତାର୍, ଆର୍ ତମର ଯଦି ମନେ ନାଇଁ, ମୁଇଁ ହେଲେ କେନ୍ତା କରି ବିଶ୍ୱାସ କରମି, ଫଟ କରି ଗୁଟେ ଘର ଘରକେ ପଲେଇ ଯିମି ଗୋ ଢୁଲିଆ? ନାଇଁ ହେଇପାରେ। ଆଚ୍ଛା, ଇ କଥା କହେଲେ ମୋର୍ ମାଇଁ ଘରକେ ଯିବା ତ? ହଁ, ଇ କଥା କହେଲେ ତମର ମାଇଁ ଘର ଘରକେ ଯିମି। ମୋରଟା ଜବାବ କଲେ ଜବାବ, ହଁ ବେଲେ ହଁ, ନି ବେଲେ ନି। ଯଦି ଯିମି ତିନ୍ ବେଲେ ଲାଲଟେନ୍ ଜାଲି ଦେବାର ମେହେଜି। ଅଧେ ବାଟ ଗଲେ ମୋର୍ ଲଣ୍ଠନ ପଛେ ଲିଭେଇ ଦେମି। ସତେ ତ? ହେ ଶୁଣ ଗୋ ନାଗରୀ ହୀରା। ହେ ଶୁଣ ଗୋ ନାଗରୀ ହୀରା। ଆଗୋ ଯାହା ପଚାରିଲ, ଇ ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ। ଏ ଯାହା ପଚାରିଲ କହୁଛି ପରା ଗୋ, ଶୁଣ ଆଗୋ ନାଗରୀ ହୀରା। ଆଗୋ ସଜନୀ। ଓ। ଆଗୋ ଦ୍ୱାପରର ପ୍ରଥମ ଭାଗ। ଶୁଣ ଶୁଣ ଗୋ ନାରୀବର। ଆଗୋ ଇନ୍ଦ୍ରଙ୍କର ସାଙ୍ଗେ ମୋର ବିବାଦ ହେଲା ଗୋ। ହଁ। ଶୁଣ ଆଗୋ ନାଗରୀ ହୀରା। ଆଗୋ ସଜନୀ, ଯେତେବେଲେ ଦ୍ୱାପର ଯୁଗରେ ପ୍ରଥମ ଭାଗ ଚାଲିଥିଲା, ହଁ, ହଁ। ସେଇ ସମୟରେ ସମସ୍ତେ ଗୋପପୁର ଇନ୍ଦ୍ରଙ୍କର ପୂଜା କରୁଥିଲେ। କରୁଥିଲେ। ଯେତେବେଲେ କୃଷ୍ଣ ମଥୁରାରେ ଜନ୍ମ ହେଇକରି ଗୋପପୁରକେ ଆସିଛନ୍, ହଁ, ହଁ। କୃଷ୍ଣ ସେ ଗୁଟେ ମାୟା ରଚି ସେଟା କ୍ୟା ମାୟା କରିଥିଲେ? କୃଷ୍ଣ ବଏଲେ, ହଁ। ତୁମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ଆଚ୍ଛା। ତମକେ ଇନ୍ଦ୍ର କାଣା କରିଦେବା? କରିଦେବା। ତୁମେ ମୋର୍ ପୂଜା କର। ତୁମେ ଯାହା ଚାହେଁବ, ଯେନ୍ଟା ଇଚ୍ଛା କର, ମୁଇଁ ତମକୁ ସେଟା କରିବି ବୋଲି କୃଷ୍ଣ କହିଥିଲେ। ଯେତେବେଲେ କୃଷ୍ଣ ଏ କଥା କହିଛନ୍, ଗୋପପୁର ସମସ୍ତେ ଥର ଇନ୍ଦ୍ରଙ୍କର ପୂଜାକେ ଛାଡ଼ିକରି ଯେତେବେଲେ କୃଷ୍ଣଙ୍କର ପୂଜା କରିଛୁଁ, କୃଷ୍ଣ ଆଉ ଇନ୍ଦ୍ରଙ୍କ ଝଗଡ଼ା ହେଲା। ଝଗଡ଼ା ବେଲେ ନି ହୁଏ, ଆଗକେ କାଣା ହେଇଥିଲା? ଇନ୍ଦ୍ର କାଁ ବଏଲେ ଜାଣିଛ? କାଁ ବଏଲେ? ଏଇ ଗୋପ ବୃନ୍ଦାବନବାସୀକେ, ହଁ। କେନ୍ତା କୃଷ୍ଣ ବଞ୍ଚେଇ କରି ରଖବା ମୁଇଁ ଟିକେ ଦେଖମି ବଏଲେ, ହଁ। ଆର୍ ଇନ୍ଦ୍ର 7 ଦିନ 7 ରାତ ଖାଲି ପାଣି ବର୍ଷା କରିଥିଲେ। କଥା ଶୁଣ ଢୁଲିଆ ପିଲା। ହଁ। ଯଦି ବି ଇନ୍ଦ୍ର 7 ଦିନ 7 ରାତ ପାଣି ବର୍ଷା କଲେ, ହଁ। ଯେହେଁ ଦେଖବ ଗୋପପୁର ସାରା ସବୁଆଡ଼େ ଜଳସ୍ଥଳ। ହଁ, ହେଇଥିଲା। ସବୁଆଡ଼େ ଯଦି ପାଣି ଥିଲା ତ ଗୋପପୁର ସାରା ଗୋପୀ ମାନେ ପାଣି ଭିତରେ କେନ୍ତା କରୁଥୁନୁ? ଏ ବା, ସବୁଆଡ଼େ ପାଣି ହେଇଗଲା, ଗୋପୀ ମାନେ କେନ୍ତା କରବେ? କେନ୍ତା କରବେ? ହୁକମୁକେଇ ଯାଉଥିଲେ, ମରିଗଲୁ ଗୋ ବୁଆ। ହୁକମୁକେଇ ଯାଉଥିନୁ। ହଁ। ପିଲାକେ ପଚର, ତୁମେ କହିଲେ କାହିଁ ହେବା? ଆଗୋ ଜଳରେ ଭାସି ଯାଉଥିଲ। ଏ ଡାକିଲ ହରି ରକ୍ଷା କର। ଆଗୋ ଆସି ରକ୍ଷା କଲି ମୁଇଁ ତୋତେ ଛଏଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଲେ ତୁମେ ସେ ଜଳମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ। ସେଇ ସମୟ ତୁମେ ଡାକିଥିଲ, ହେ ହରି, ହଏ। ଆଜ୍ ତୁମର କଥା ମାନିକରି ତୁମର ପୂଜା କଲୁ ବୋଲିକିରି ଇନ୍ଦ୍ର ଦଉଛେ ଆମକେ ମାରି। ହେ ପ୍ରଭୁ, ତୁମେ କେନ୍ ଜାଗାରେ ଅଛ? ଆସି ଆମର ଜୀବନଟା ରକ୍ଷା କର, ମୁଇଁ ଡାକିଥିଲ। ହଏ, ହେନ୍ତା ବୋଲି ଯେତେବେଲେ ଆମେ ଡାକ ଦେଇଥିଲୁ, ତାପରେ ତୁମେ କାଁ କଲ? ମୁଇଁ କାଣା କରିଥିନି? ହଏ। ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକରି ତମର ସମସ୍ତଙ୍କୁ, ଗୋପୀଙ୍କ, ତମର ଜୀବନଟାକେ ବଚେଇକରି ମୁଇଁ ରଖିଥିଲି। ଯଦି ବି ଗିରି ଗୋବର୍ଦ୍ଧନ ପର୍ବତ ଟେକଲ, ଆମର ଜୀବନ ବଞ୍ଚାଲ, ଗୋପପୁରେ ଯେତେ ଗୋପୀ ଥିଲୁ, ସବୁ ଗୋପୀ ତ ତମର ପାସକେ ଆଇଥିଲୁ। ହଁ, ଆଇଥିଲ। ହେଲେ ସବୁ ଗୋପୀ ମାନଙ୍କର ଭିତରୁ ମୁଇଁ କେନ୍ତା କରୁଥିନି କହିପାରବ? ଓ, କେନ୍ତା କରୁଥିଲ? ହଏ, ହଏ। ଆଗୋ ଅର୍ଘ୍ୟ ଧରି ଇ ହେଲ ବାହାର, ହେନ୍ତା କେଁ? ଆଗୋ ବନ୍ଧାପନା ଛଏଲା କର। ଜାନିଛନ୍। ଆଗୋ ସେଇ ଦିନ ତତେ ମୁଇଁ ଚିହ୍ନିଲି ପରା ଗୋ। ଶୁଣ ଆଗୋ ନାଗରୀ ହୀରା। ଆଗୋ ସଜନୀ, ଯେତେବେଲେ ତମର ଜୀବନଟାକେ ମୁଇଁ ରକ୍ଷା କରିଥିଲି, ହଁ, ହଁ। ତୁମେ ମତେ କାଣା କଥା ଜାଣିଛ? ହଁ, କହ। ମତେ ଅର୍ଘ ଢାଲି ତୁମେ ବନ୍ଧାପନା କରେ। ଆଚ୍ଛା, ଆଚ୍ଛା, ଆଚ୍ଛା। ତମକୁ ମୁଇଁ କେବେ ନି ଦେଖିଥେ। କେବେ ନି ଦେଖିଥେ। ତମକୁ ପ୍ରଥମରେ ସେଇଦିନ ମୁଇଁ ଦେଖିଥିଲି। ହଁ। ଯେ ଆଜି ତମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ ଯେ, ହଏ, ହଏ। ମୋର ନାଁ ଧରିକି ଡାକଲ। ହଁ। ତମର ଜୀବନକେ ମୁଇଁ ରକ୍ଷା କଲି ବୋଲି ଆଜି ତୁମେ ମତେ ବନ୍ଧାପନା କରି ଆଇଛ। ଆଚ୍ଛା। ଇ କାଲେ କି ଯୁଗେ। ଯଦି ବି ସେଦିନ ବନ୍ଧାପନା କନି, ସେଦିନ ଯଦି ମୋର୍ ସାଙ୍ଗେ ଭେଟ ଘାଟ କଲ, ଚିହ୍ନା ଜଣା, କାଁ କାଁ ବୋଲି କଥା ହେଇଥିନାନ ବୋଲିଥିନି କାନି ଗୋ, ପହଲା ଦିନେ? କାଁ କାଁ ବୋଲି କଥା ହେଇଥିନାନ? ହଏ। ମୁଇଁ ତମକେ କହିଥିଲି। କାଁ ବୋଲି କହିଥିଲ? ତୁମେ ଜଳ ମଧ୍ୟରେ ଭାସି ଯାଉଥିଲ, ମୋର୍ ନାଁ ଧରିକି ଡାକଲ, ତମର ଜୀବନକେ ରକ୍ଷା କଲି ବୋଲିକିରି ତମେ ମତେ ବନ୍ଧାପନା କରି ଯାଉଛ। ଆଚ୍ଛା। ଇ କାଲେ କି ଯୁଗେ ଯଦି କାଣା ମୋର୍ ଅସୁବିଧା କିମ୍ବା କାଣା ମୋର୍ ବିପଦ ପଡ଼େ, ହଁ। ତୁମେ ଯେନ୍ତା ମୋର୍ ନାଁକେ ଧରିକି ଡାକିଥିଲ, ହଁ। ହେନ୍ତା ତମର ନାଁକେ ଧରିକି ମୁଇଁ ଡାକମି। ଆଚ୍ଛା। ଆଜ୍ ଯେନ୍ତା ମୁଇଁ ସାହାଯ୍ୟ କରିଛେଁ, ତୁମେ ମତେ ସାହାଯ୍ୟ କର ବୋଲି ମୁଇଁ ତମକୁ କହିଥିଲି। କୃଷ୍ଣ ସେ ଜାଗାରେ ହେନ୍ତା ବୋଲି କହିଥିଲେ। ହଁ। ଠିକ୍ କଥା, ବହୁତ ବଢ଼ିଆ କହିଥିଲ। ଯଦି ବି ହେନ୍ତା ବୋଲିଥିଲ, ଝୁଲିଆ ପିଲା, ହଏ। ପୁରାଣ ଅଛି ଯେ କେନ୍ତା କରି ବିଶ୍ୱାସ କର୍ମା ଗୋ? ହଁ। ପୁରାଣ ଅଛି। ଅସୁବିଧା ହେନି। ଇଟା ବିପଦରେ ପଡନି, ପାନି ବୁଡ଼ି ମରୁଥିନୁ, ସମସ୍ତେ ଜାନିଛନ୍। ହଁ, ହଁ। ତମର ନାଁକେ ଧନୁ ଯେ ପର୍ବତକେ ଟେକଲ। ହଁ। ତମର କାଁ ଅସୁବିଧା ହେଇଛେ ଏତେ ରାତି ମତେ ଯେନ୍ ଡାକଲ? ଖାଲି ତମର ଅସୁବିଧା, ଆମର ଅସୁବିଧା କେଭେ ନି ହୁଏ ନା? ଆମେ ପରେ ଟକବକେଇ ଯାଉଥିନୁ, ପାନି ପରେ ବୁଡ଼ି ଯାଉଥିନୁ ସବେ, ବଡ଼ ବିପଦରେ ପଡ଼ିଥିନୁ। ତମର କାଁ ଅସୁବିଧା ହେଇଛେ କହ? ବାସ୍, ତୋର କାଁ ଅସୁବିଧା ହେଲା? ମତେ ବି ଅସୁବିଧା ହେଲେ ଡାକିଛେଁ ହୋ ସଖା। ହେଟା ନି କହେଲେ ମୁଇଁ କେନ୍ତା ଜାନମି କାଁ ଅସୁବିଧା ଯେ? ହଁ। ଶୁଣ ତ, ମତେ ଆଜି ମାଏଝି ଗୁଟେର ଅସୁବିଧା ହେଇଛେ। ଟିକେ ଲାଜ ଲାଗୁ ରେ ମେରିଆ। ସଂସାର ତି ଖାଲି ମାଏଝି ଭୁକା, ଦୁନିଆ ନର କେହି ନ, କାଁ ପୁରାଣ ଚଲେଇ କହ। ହଁ। ପୁରାଣ ବୋଲ। ହଏ। ଆଗୋ ଯଦି ଅବିଶ୍ୱାସ ହେଲା, ଆରେ ବ୍ରହ୍ମ ବୈବର୍ତ୍ତରେ ଭଲା। ମୂର୍ଖ ଭାଗୀରଥି ଏ ଗୀତ ଲେଖିଲା ଗୋ। ଶୁଣ ଆଗୋ ନାଗରୀ ହୀରା। ହେଲା କେଁ ବୋଲ ଇହାଦେ? ହେଲା। କାଣା ହେତା? ହଁ। ସେ ରଙ୍ଗ ଅଛେ ତାଲ୍। ତୁମେ କହୁଛ ଯେ ଯେତେବେଲେ ପାନି ଗୁହଲି ଗଲ, ହଁ। ଗିରି ଗୋବର୍ଦ୍ଧନ ପର୍ବତକେ ଟେକି ଦେନି ଆର୍ ଜୀବନ ବଞ୍ଚାନି ବୋଲଛ। ହଏ। ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ? ସେ ପର୍ବତର ଉଚ୍ଚାଟା କେତେ ଥିଲା? ସେ ପର୍ବତର ଲମ୍ବା କେତେ ଥିଲା? ସେ ପର୍ବତର ଚଉଡ଼ା କେତେ ଥିଲା? ପର୍ବତ ତଲେ କେତେ ଗାଏ ଥିଲେ, କେତେ ଦାମୁର ଥିଲେ, କେତେ ଲୋକ୍ ଥିଲେ, କେତେ ମେହେଜି ଥିଲେ, କେତେ ଷଣ୍ଢ ଥିଲେ, ତୁମେ ତ ନି କହବାର୍। କେତେ ସାପ ଥିଲେ, କେତେ ବେଙ୍ଗ ଥିଲେ, କେତେ କଙ୍କଡ଼ା ଥିଲେ, କେତେ ମକରା, ଘୁଲି, ଚାଟି। ହେଟ୍! ବହୁତ ବଢ଼ିଆ କହୁଛନ୍। ଠିକ୍ କହୁଛନ୍। ଘୁଲି, ଚାଟି, କକରା, ମକରା। ହଁ। ସେ ଦୁତି ତ ନୁନ୍ ଲଗେଇ ତ ଦେଲୁ, କସି ନୁନ୍ ଲଗେଇ। ହଁ। କେନ୍ତା? ଜାଣିଛ ବୋଲେ କହ ଇହାଦେ, ମୋର୍ ପର୍ବତ ଟେକୁ। ନା ରେ ମା, ତୁଇ ମତେ କଥା କହିଥିଲୁ କେଁ ଆଗରୁ? ମତେ ତ ଡାଇରେକ୍ଟ କହିଥିଲୁ, ତ ତୁଇ ବନ୍ ଆଡ଼େ ଝାଡ଼ା ଗଲା ବେଲେ ମତେ ଦେଖଲା ହସି ଦେଲେ ଯେ ମୁଇଁ ବି ହସି ଦେନି ବୋଲେ ପଦେ ସରି ଯାଉଛେ। ହଁ, ତୋର ଦିହେଁ ହେନ୍ତା ଚଲନ୍ ମାନେ ଅଛି। ଯଦି ଆମର ଦେହ ଅଛି, ତମର ଦେହ ନିନ କହ, କେତେ ଦିନ କେତେ ରାତ, ଉଚ୍ଚା ଲମ୍ବା ଚଉଡ଼ା କେତେ ଜାଗା ମୋର କହ ଶୁନମି। ମୋର୍ ପର୍ବତ ଟେକୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣର ସଇ ଯାହା ପଚାରିଲ ଦେଉଛି କହି। ମୋ ସଙ୍ଗରେ ଇନ୍ଦ୍ର ଗର୍ବ କରିଲା ଗୋ, ଗର୍ବ ଭାଙ୍ଗିବାର ପାଇଁ ଆଗୋ ଗୋବର୍ଦ୍ଧନ ଟେକି ରଖିଥିଲି ସଖୀ। 7 ଦିନ 7 ରାତି ଦୂତୀ ସହି ଗୋ, 7 ଦିନ 7 ରାତି। ଆଗୋ ବାମ ହସ୍ତରେ ଟେକି ଗୋବର୍ଦ୍ଧନକୁ 62 କୋଟି ନର ନାରୀଙ୍କୁ, 31 କୋଟି ନର ଗୋ, 31 କୋଟି ନାରୀ। ହଁ, ହଁ। ଗାଈ 12 ଲକ୍ଷ ବଳଦ 90। ବାଛୁରିବାର ଷଣ୍ଢ 60 ଗୋ ଗୋବର୍ଦ୍ଧନ ତଲେ ଥିଲେ। ଆଚ୍ଛା। ଆଗୋ ଏ ବିଷୟ ତତେ ବୁଝାଇ କହିଲି। ହଁ, ହଁ। ହେ ପୁରାଣ ପ୍ରମାଣ ଅଛି ଦୂତୀ ସହି ଗୋ, ପୁରାଣ ପ୍ରମାଣ ଅଛି। ଆଗୋ ଏ ବିଷୟ ତତେ ଯାହା କହିଛି, ଯାଦବ ଗ୍ରନ୍ଥରେ ପ୍ରମାଣ ଅଛି। ଏ ଯାଦବ ଗ୍ରନ୍ଥରେ ପ୍ରମାଣ ଅଛି ଗୋ, ଲେଖିଦେଲେ ନରୋତ୍ତମ। କେନର୍? ଆଗୋ ଯୁଗୀମରା ଗ୍ରାମ, ଆଗୋ ପ୍ରାଣଧନ। ହେ ରଖୁ ତାଙ୍କୁ ଭଗବାନ, ଦୂତୀ ସହିଏ ଗୀତକୁ କଲେ ରଞ୍ଚନ। ଇହାଦେ ହେଲା। ଇହାଦେ ଟିକେ ବିଶ୍ୱାସ ଲାଗଲା। ଆଦେ, ଭାସୁଛେ ଭାତକୁରା, ନଡ଼ିଆ ତେଲେ କର୍ପୂର। ଫୁଲୁଛେ ଆର୍ ଫୁଲମାଲ ଧରି ବୁଲୁଛେ, ସେକେ ଯିମି ଆର୍ ଅର୍ଧା ପିଠି ମାର୍ ଖାଇମି। ହଁ। ଉପରେ ମିତା ମାରତା ମକ୍ର ମକ୍ର। ହଁ। ଏଡ଼େ ଏଡ଼େ ଦିନୁ ଆର୍ କେନ୍ତା କରି ମୁଇଁ ଯିମି ଆର୍ ଏଡ଼କି, ତୁମେ ଏଡ଼କି କଥା ଗୁଟେ କହେମି। ତମର ଘର ମତେ ଯଦି ଏଡ଼କି କଥା କହେଲେ ହଁ କରବେ? ଚପଲ ରଖିଛନ୍। ମତେ କେନ୍ତା କହୁଛନ୍? ନି ମନା କର, ମନେ କଥା କହୁଛନ୍। ହଁ? ତୁଇ ହେଲେ ଭଲ୍ କଥା କହୁଛୁ ଇଟା। ହଏ ଗୋ ଦୂତୀ, ତମେ ମତେ ଏଖିନି କାଁ ବଏଲ କହ? କାଁ ବଏଲି ଯେ? ଆଗୋ ବାବୁ, ମୁଇଁ ହେନ୍ତା ମାଇକିନା ନାଇଁ ସେ। ଏଛିନ୍ ବି ଲାଲଟିନ୍ ଜାଲମି ଆର୍ ଯିମି ବୋଲି। ନା ରେ ମା, ତ ସବୁ କଥା ମୁଇଁ କହେନି। କାଁ ହେଲା ତ ଲାଲଟିନ୍ କେ? ତମର ବୁଝବାର ଭୁଲ ଗୋ, ମୁଇଁ ହଁ ବେଲେ ହଁ, ନି ବେଲେ ନି। ଯଦି ଯିମି ଦିନ ବେଲା ଲାଲଟିନ୍ ଜାଲି ଦେବାର ନାଇଁ, ଅଧେ ବାଟକେ ଗଲେ ମୋର ଲାଲଟିନ୍ ଲିଭେଇ ଦେମି ବୋଲୁଥିଲେ, ଲିଭେଇ ଦେମି ମୋର ଲାଲଟିନ୍, ମୋର କାଁ ପଡ଼ିଛେ ମୁଇଁ ଜାଲିସି ତେନ। ଦେଲା ଲିଭେଇ। ମୋର ତେଲ୍ ସରିଗଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ କହ ତୋର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ, କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ଏଟା କେନି ଜାନି ରେଜର ପତି କି? ହଁ, ଚାହାପତି। ହେଟ୍। ହଁ? ତତେ ରଜପତି ଚାହାପତି ବୋଲି କହେନି କେଁ? କାଁ ବୋଇଲି ସେ? ପତି ବୋଲେ ତାର ଭଏଁତା ନା କହେବାରେ ମୂର୍ଖ। ଓହୋ, ତମର ସ୍ୱାମୀ ନି ବୋଲତ ନ। କେନ ଶୁଆବା ପତର ଫଡ଼ିଥି? ତୁମର ମେରିଆ ଓଡ଼ିଆରେ କହ ବୋଲବ, ତମର ମୁନୁଷର ନାଁ କହ ବୋଲବ। ହେଇ! ଇ ମାନୁଷ ବୋଲେ କେ ଜାନସ? ମାନୁଷ ନେ ଗୋ ଲୋକ, ମୁନୁଷ ବୋଲେ ଜାନମି ଆମର ଘଏଁତା ଗା ବୋଲି। ହଁ, ହଁ। ଆଗୋ କିଏ ମାତା ପିତା ତୋର ମୁନୁଷ ଅଟଇ ଗୋ, ତାହା କହିବ ବୁଝାଇ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ଆରେ ତେବେ ପ୍ରତ୍ୟେ ଜୀବ ମନ ପ୍ରାଣ ଧନ ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ତୁମର ମା ବାପାର ନାଁ କାଣା? ତୁମେ ତ ବିହା ହେଇଥିଲ, ତୁମର ଘଏତାର ନାଁ କାଣା କହିଲ? ଆର୍ ଗୁଟେ କଥା ରେ ବାବୁ, କାଣା ଜାଣିଛ? ହାଁ? ଜଣେ ଜନ୍ମ ହେଲେ କାଣା କରସନ୍? ଏକୋଇଶିଆ। କିମ୍ବା ତାର ନାମକରଣ କରାଯାଏସି। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା? ମୋର ମା ବୁଆ। କାହା ଔରସରୁ କେତେଟା ପୁତ୍ର ଆରେ ପାଇଥିଲ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ଆଗୋ ସେ ପୁତ୍ରର ନାମ କହ ପ୍ରାଣଧନ। କେଉଁଠାରେ ବାସସ୍ଥାନ ଗୋ ସଜନୀ, କେଉଁ ପୁରାଣେ ପ୍ରମାଣ? ଆଗୋ ଦୂତୀ। ଓ। ତମ ନାଁ କିଏ ଦେଇଥିଲା? ବୁଝୁଥା ସଖା। ହଁ। ନାଁ କିଏ ଦୂତୀ ବୋଲିକିରି? ହଁ। ସେମାନେ ଛୁଆ ପିଲା କେତେଟା ପାଇଛନ୍? ହଁ। ସେ ଛୁଆମାନେ କାରାଡୁ କରି ପାଇଲେ? ସେ ଛୁଆମାନେ ଅଛନ୍ କେନ୍ ଜାଗାରେ? କାଏଁ କାମ କରସନ୍? କେନ୍ତା ଦିଶସନ୍? କେଡ଼େ କେଡ଼େ ହେଲେନ? କେନ୍ ଜାଗାରେ ଅଛନ୍? ବାସ୍। ଆର୍ କେନ୍ତା ଦିଶସନ୍? ବାସ୍, ତୋର ଶାଶ କିଏ, ତୋର ଶଶୁର କିଏ, ତୋର ଘଏତା କିଏ, ତୋର ଦିଅର କିଏ, ତୋର ନନ୍ଦ କିଏ, ତୁଇ କେନ୍ ବଂଶର କେନ୍ ବଂଶ କଟିଯାଇଛୁ ବି କହ। ସବୁ, ସବୁ। ଅର୍ଧା ପିଠି ମାର ଖାଇବ ହେ। କେନ୍ତା? ସେମାନେ ପଚରାଇଛନ୍, ତୁଇ କେନ୍ ବଂଶର, କେନ୍ ବଂଶ କଟିଛୁ, ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶଶୁର କିଏ ବୋଲି ପଚରାଇଲେ ନା ଭାଇ ଯେ। ହଁ, ସୋର ନାଇଁ କରି ପାରିଥିବା ନା। ଆମେ ତ ସଖା ସଖା ଯେ। ବାସ୍, ବାସ୍। ଡାଲ ଖେରେ, ଡାଲ ଖେରେ, ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ। ଦଶହରା ମାସରେ ବାଜିଲା ଢୋଲ, ଭାଇ ଜିଉଁତିଆ ମଙ୍ଗଳବାର। ଭାଇ ଜିଉଁତିଆ ମଙ୍ଗଳବାର। ଏ ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା। ମା ଘରେ ଝିଅ ମାରୁଛେ ମଜା, ଘଏତାକେ ଛାଡ଼ି ଭାଇକେ ପୂଜା। ଘଏତାକେ ଛାଡ଼ି ଭାଇକେ ପୂଜା। ଲେଉଟି ଦେଖ। ମୋର୍ ଆଡ଼େ ଦେଖ। ହେଲା କାର୍ତ୍ତିକ। ହେଲା କାର୍ତ୍ତିକ। ଏ ଶୀତ ଜାଡ଼େ ନନି ବୁଡ଼େ ପଞ୍ଚକ। ଶୀତ ଜାଡ଼େ ନନି ବୁଡ଼େ ପଞ୍ଚକ। ଏ ରୁମୁକୁ ଝୁମା। ରୁମୁକୁ ଝୁମା। ଏ କଷି ଚୁରା ଖାଇ ହୋଇଛେ ଧୁମା। ଏ କଷି ଚୁରା ଖାଇ ହୋଇଛେ ଧୁମା। କଷି ଚୁରା ଖାଇ ହୋଇଛେ ଧୁମା। ଏ ମକ୍ସିର ହେଲା। ମକ୍ସିର ହେଲା। ଏ ଧାନ ପାଚିଲା। ଧାନ ପାଚିଲା। ଆର୍ ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ମହାଲକ୍ଷ୍ମୀ ପୂଜା ଝୁଟି ପଡ଼ିଲା। ଶେଷର ପାଲି। ଶେଷର ପାଲି। ଏ ପେନ୍ ଛଡ଼େ ଦେବ ମା ମନେ। ପେନ୍ ଛଡ଼େ ଦେବ ନାନୀ ମନେ ଦେ ହୁଲ ହୁଲେ, ଦେ ହୁଲା ହୁଲେ କେଁ ଜାଲ ଖେଇ ରେ। ରେ ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା। ପୁଷ ମାସେ ଧନ ଯୁଡ଼ା କେ ଯୁଡ଼ା, ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ଖାଇ ଜାନିଥିଲା ପୁଷ୍ପୁ ନିର୍ମଳା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ଗୋ ଲାଗୁଛେ ହସା। ହେଲା ନ ମାଘ ତ ଲାଗୁଛେ ହସା, ସାଙ୍ଗ ଟୁକେଲ ମାନେ ମକର ବସା। ସାଙ୍ଗ ଟୁକେଲ ମାନଙ୍କର ମକର ବସା। ଫଗୁନ ହେଲା। ଫଗୁନ ହେଲା। ଆର୍ ଫଗୁ ଖେଲୁଥିଲେ ନନ୍ଦର ବଲା। ଫଗୁ ଖେଲୁଥିଲେ ନନ୍ଦର ବଲା। ଚୈତ୍ର ମାସେ। ଚୈତ୍ର ମାସେ। ଦେବୀ ପୂଜା ପାଉଛନ୍ତି ହରସେ। ଦେବୀ ପୂଜା ପାଉଛନ୍ତି ହରସେ। ବିଷମ କାଲ। ବିଷମ କାଲ। ଏ ଗୁଡୁ ମୁଡୁ ବହି ପଡୁଛେ ଝାଲ। ଗୁଡୁ ମୁଡୁ ବହି ପଡୁଛେ ଝାଲ। ଜ୍ୟେଷ୍ଠ ଇଲା। ଜ୍ୟେଷ୍ଠ ଇଲା। ଆମ୍ବ ପାଚିଲା। ଆମ୍ବ ପାଚିଲା। ଗଛେ ଗଛେ ଲେତି ଥିପି ପଡିଲା। ଗଛେ ଗଛେ ଲେତି ଥିପି ପଡିଲା। ଏ ହଜାଲ ବୁଦ୍ଧି। ହଜାଲ ବୁଦ୍ଧି। ଖାଇ ଜାନିଥିଲ ପିଲା ଗୋ, ଖାଇ ଜାନିଥିଲ ବାବୁ ଗୋ, କଞ୍ଚା ସୁଆଦି, କଞ୍ଚା ସୁଆଦି କେଁ ଡାଲ ଖେଇ ରେ, ଡାଲ ଖେଇ ରେ। ଅଷାଢ଼ ମାସରେ ରଥ ଯାତରା। ଅଷାଢ଼ ମାସରେ ରଥ ଯାତରା। ଅଷାଢ଼ ମାସରେ ରଥ ଯାତରା, କିଏ ଦେଖି ଯିବ ସରଗର ତରା? କିଏ ଦେଖି ଯିବ ସରଗର ତରା? ଶ୍ରାବଣ ହେଲା। ଶ୍ରାବଣ ହେଲା। ରୁଆ ବିହୁଡ଼ା। ରୁଆ ବିହୁଡ଼ା। ଆର୍ ସବୁ ସାରି ଦେଲା ସହରା ବୁଢ଼ା। ସବୁ ସାରି ଦେଲା ସହରା ବୁଢ଼ା। ତ୍ରୟୋଦଶୀକେ। ତ୍ରୟୋଦଶୀକେ। ଚାଲ ବୁଲି ଯିମା ପିଲା ଗୋ। କେନକେ? ଚାଲ ବୁଲି ଯିମା ବାବୁ ଗୋ, ନୂଆ ଖାଇକେ, ନୂଆ ଖାଇକେ କେଁ ଡାଲ ଖେଇ ରେ। ରଜା। ନବକୃଷ୍ଣ ରାମଙ୍କ ସଭା, ଦେଖିପାରିବ ସୀତାଙ୍କ ବୋଲା। ହଁ ଭାଇ, ଭାଇ। ଲବଙ୍କ ଅନୁଜ ରାମଙ୍କ ସଲା, କହିକି ପାରିବ ସୀତାଙ୍କ ବୋଲା। ଯଦି କହିପାରବ, କହିବ, ନିଜେ ଗୁଟେ ସମ୍ବଲପୁରୀ ଗାନାଟେ। ଲବଙ୍କ ଅନୁଜ ରାମଙ୍କ ଶଳା। ହଁ। କହିକି ପାରିବ ସୀତାଙ୍କ ବୋଲା। ବେଶ। ଠିକ ଅଛେ ମାମୁ। ହଁ, ହଁ। ଲବଙ୍କ ଅନୁଜ ରାମଙ୍କ ଶଳା, କହିକି ପାରିବ ସୀତାଙ୍କ ବୋଲା। ହଁ। ମାମୁ, କହିଦଉଛି ଆଜ୍ଞା, ଶୁଣ। ଦି ଜଣ ଆଜ୍ଞା, ଆଗରୁ ଜଣେ ଆଜ୍ଞା ଆସିକିରି ମେଣ୍ଡଲ ସରଫରେ 50 କୋଟି ଭାରତ ମୁଦ୍ରା ଦେଇଥିଲେ। ହଁ, ହଁ। ଏବଂ ଏବେ ଜଣେ ଆଜ୍ଞା ମେଣ୍ଡଲ ସରଫରେ 50 କୋଟି। ଓଏ! ଲବଙ୍ଗ ଅନୁଜ, ମାମୁ। ହଁ। ଲବଙ୍ଗ ଅନୁଜ। ହଁ, ହଁ। ଅନୁଜ ଅର୍ଥାତ୍ ହେଲା ଭାଇ। ହଁ। ଲବଙ୍ଗର ଭାଇ କିଏ? କିଏ? କୁଶ। ହଁ। ଲବଙ୍ଗ ଅନୁଜ। ହଁ। ଅନୁଜ ଅର୍ଥାତ୍ ହେଲା ଭାଇ। ହଁ। ଲବଙ୍ଗର ଭାଇ ହଉଛନ୍ କୁଶ। ହଁ। ରାମଙ୍କ ଶଳା। ହଁ। କହିକି ପାରିବ ସୀତାଙ୍କ ବୋଲା। ହଁ। ଲବ କୁଶ ତ ଭାଇ ଭାଇ ବୋଲିକରି ଦି ଜଣ ସମସ୍ତେ ଆମେ କହୁଛୁଁ। ହଁ। କିନ୍ତୁ ରାମର ଶଳା କେନ୍ତା କରି ହେଲା, ସୀତାର ପୁଅ କେନ୍ତା କରି, ସୀତାଙ୍କର ବୋଲା ବୋଲୁଛୁଁ। ହଁ। ମାମୁ, ଓଏ! ଯେତେବେଲେ ମାନେ ଆଶ୍ରମରେ, ହଁ, ବାଲ୍ମୀକି ଆଶ୍ରମରେ ସୀତା ଥିଲେ, ହଏ, ହଏ। ଲବକେ କାଇଁ କଲେ? କାଇଁ କଲେ? ଖଟେ ଶୋଇଦେଲେ ମାମୁ। ହଁ, ହଁ। ଆଉ ଋଷି ତାଙ୍କର, ସେ ଋଷି ଆଗକୁ କହିଲେ ବିଶ୍ୱାମିତ୍ରକେ, ହଁ, ହଁ। ବାପା ଦେଖ, ହଁ। ବାବୁକେ ଖଟେ ଶୋଇ ଦେଇଛେଁ, ହଁ। ଆର୍ ମୁଇଁ ଗାଧି ଯାଉଛେଁ। ହଁ, ହଁ। ମୋର୍ ଆଲା ବେଲେ ବାବୁକେ ଟିକେ ଦେଖୁଥିବ। ଦେଖୁଥିବ କହିଲେ। ଇଆଡ଼େ ଜଗତସିଂହରେ ଅଛନ୍। ହଁ, ହଁ। ତ ଯେତେବେଲେ ଗାଧି ପଲାଲେ, ହଁ। ଫେର୍ ସୀତା ଭାବିଲେ ଖଣ୍ଡେ ଦୂର ଗଲେ ଆର୍। ହଁ, ହଁ। ଇ ବୁଆ, ବାପା ତ ଆଶ୍ରମରେ ମାନେ ଯୋଗ ଧ୍ୟାନରେ ଅଛନ୍। ହଁ। ନି ବିଶ୍ୱାସ କରବେ ବୋଲେ ପିଲା କେନାରେ ପଲେଇ ଗଲେ କି ମୋର୍ ଉଠି ପଲେ ହିଟି ପଡ଼ବା, ହଏ, ହଏ। ଖଡ଼ିଆ ଖାବରା ହେବା। ହଁ। ନାଇଁ, ନାଇଁ, ମୁଇଁ ଯାସି ଆନିକରି ଯିମି ବୋଇଲେ। ହଁ, ହଁ, ହଁ। ଫେର୍ ସୀତା ଫିରି ଆଇଲେ, ହଁ। ଆଉ ଲବକେ ଧରିକିରି ଗାଧି ପଲାଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଲବକେ ଧରିକିରି ସୀତା ଗାଧି ପଲେଇଛନ୍, ହଁ, ହଁ। ସାଡ଼େ ବାଲ୍ମୀକି ଦେଖିଦେଲେ ଯେ, ହଁ। ଇ ବୁଆ, ସୀତା ତ ମତେ ଯୁଗେ କଲା, ଲବକେ ଦେଖୁଥିବ ବାପା ବୋଇଲା। ହଁ, ହଁ। ଲବ କାହିଁ ଗଲା? ହଁ। ଏ ବୁଆ ଗୋ ବୋଇଲେ। ଇହାଦେ ସୀତା ହେଲେ ମୋର୍ ଜୀବନ ଖାଇଦେବା ବୋଇଲେ। ହଁ, ହଁ। ଆଉ ବାଲ୍ମୀକି କାଇଁ କଲେ? କାଇଁ କଲେ? ତାଙ୍କର କୁଶ ବଟୁରୁ, ହଁ, କୁଶକେ ଜନ୍ମ କଲେ। ହଁ, ହଁ। କୁଶ ବଟୁରୁ କୁଶକେ ଜନ୍ମ କଲେ। ହଁ, ହଁ। ଆଉ ଖଟେ ଶୋଇ ଦେଇଛନ୍। ହଁ। ସିଆଡୁ ସୀତା ଆସିଲେ, ଦେଖିଲେ ଯେ, ହଁ, ମାନେ ଚେହେରାର ଲବଙ୍କର ଚେହେରା କରିଦେଇଛନ୍। ହଁ, ସମାନ। ଖଟେ ଶୋଇଛନ୍। ହଁ। ଦେଖିଲେ ମାନେ କୁଶକେ କିଏ ଜନ୍ମ କଲେ? ହଁ। ବାଲ୍ମୀକି। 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 ଲବକେ କିଏ ଜନ୍ମ କରିଛନ୍? ସୀତା। ସୀତା। ଲବଙ୍କର ଭାଇ ହଉଛନ୍ କୁଶ। ହଁ। ମାନେ ସୀତା କାଣା ବୋଲବେ? କୁଶକେ ବି, ହଁ, ଲବକେ ପୁଅ ବୋଲବେ। ପୁଅ ବୋଲବେ। ଲବଙ୍କର ଅନୁଜ। ହଁ। ଲବଙ୍କର ଭାଇ ହେଲେ କି ନି? ହଁ, ହଁ। ରାମଙ୍କର ଶଳା। ହଁ। ସୀତା ତ ଲବକେ ଜନ୍ମ କରିଥିଲେ, କୁଶକେ ଜନ୍ମ ନି କରି। ବାଲ୍ମୀକି, ସୀତାଙ୍କର ବାପା ହଉଛନ୍ ବାଲ୍ମୀକି। ହଁ, ହଁ। ବାଲ୍ମୀକି ଯଦି କୁଶକେ ଜନ୍ମ କଲେ, ହଁ, ତ ରାମ କାଁ ବୋଲବେ? ଶଳା ବୋଲବେ କି ନି? ଶଳା ବୋଲବେ। ଏକ ନମ୍ବର।